ཤེས་རིག་མེ་ལོང་སྒྲིག་རིམ་གཟིགས་མཁན་ལྷན་རྒྱས་ལ་ཇུ་ལེ། ཀ་ཟུག་གཟིགས་མཁན་ལྷན་རྒྱས་ལ་ཐུགས་རྒྱུས་ཨིན་ནོག། ཏེ་ནེ་ང་ཏང་ཤེས་རིག་མེ་ལོང་སྒྲིག་རིམ་མི་ནང་ཤེས་རིག་དང་འབྲེལ་ཏེ་ལས་ཁག་སོ་སོའི་ནང་མཁས་པ་གུན་སྐྱོད་ཞུས་ཏེ་ཁོང་ལས་ཁག་དང་འབྲེལ་ཏེ་ང་ཏང་དྲི་བ་མཛད་དེ་ཅིག་བཏང་ནོག། དེ་རིང་ཏེ་ནེ་ཤེས་རིག་མེ་ལོང་སྒྲིག་རིམ་མི་ནང་ང་ཏང་ངག་དབང་རིན་ཆེན་ལེ་སྐྱོད་ཞུས་ཏེ། ངག་དབང་རིན་ཆེན་ལེ་ཏེ་ནེ་རིན་ཆེན་བ་ཅར་རི་མཚན་ནི་ཀ་ཏེ་ནེ་ང་ཏང་ཚང་མ་ལ་མཁྱེན་ཨིན་ཅིག་བཏང་ནོག། ཏེ་ནེ་ཁོང་གླུ་དབྱངས་རིག་ག་མཛད་མཁན་གླུ་རྩོམ་མ་མཛད་མཁན་ཅིག་ཨིན་ནོག། ཚང་མའི་སང་སྔོན་ལ་ཏེ་ནེ་རིན་ཆེན་བ་ཅར་ལེ་ཉེ་རང་ཏེ་ནེ་དེ་རིང་ཤེས་རིག་མེ་ལོང་སྒྲིག་རིམ་མི་ནང་དགའ་བསུ་ཞུ་ཨིན་ལེ། ཇུ་ལེ་བདེ་སྐྱིད་ལེ། ཐུགས་རྗེ་ཆེ། ཀ་ས་ཏེ་ནེ་ཀ་ཟུག་ང་ཏང་ཏེ་ནེ་སྒྲིག་རིམ་ནང་འབྲེལ་ཏེ་ཏེ་ནེ་ཤེས་རིག་དང་ང་ཏང་འབྲེལ་ཡོད་མཁན་ནི་ཏེ་ནེ་ཕྱག་ལས་གུན་ནི་ཀ་ང་ཏང་ཞལ་ལྟ་མཛད་ཅེས་ཨིན་ནོག། ཏེ་ནེ་ང་ཏང་གླུ་དབྱངས་པོའང་ཤེས་རིག་གི་མ་ཁག་ཆེན་མོ་ཞིག་ཨིན་ནོག་ཧ་ལ་ལེ། ཀ་ས། ད་འི་ཀ་ང་ཏང་ཞལ་ལྟ་སལ་ཨིན། ཨིན་ནའང་ཏེ་ནེ་ང་ཏང་འགོ་འཛུགས་པའི་ཀ་རིན་ཆེན་ལེ་ཏེ་ནེ་ཉེ་རང་ངི་ཏེ་ནེ་འི་གླུ་དབྱངས་སི་ནང་འདོད་པ་བོ་ཀ་ཟུག་སྐྱེས། ཏེ་ནེ་ཉེ་རང་གླུ་རྩོམ་ཅེས་ནམ་ནེ་འགོ་འཛུགས་མཛད་པིན། ངག་རིག་ཅེས་ནམ་ནེ་འགོ་འཛུགས་མཛད་པིན། ང་ཏང་གསན་མཁན་ལྷན་རྒྱས་ལ་མོལ་ལ་མཛད་ན། ཀ་ས་བདེ་སྐྱིད་ལེ། ཚང་མའི་སང་སྔོན་ལ་ཐུགས་རྗེ་ཆེ། ཏེ་ནེ་ང་འི་གླུའི་འཇིག་རྟེན་པའི་ནང་ཡོང་ཅེས་པོ་ཁྱེར་ཏེ་ན་ང་གོ་མ་རྒྱལ་བ་རིན་པོ་ཆེ་ང་ཏང་རྒྱལ་བ་ཡིད་བཞིན་ནོར་བུའི་སྐུལ་SOS ཞུ་ནི་ཏེ་ནོག། ང་ཏང་ཀ་ས། ལྕོག་ལམ་ས་ལ། ཀ་ས། ཏེ་ནེ་ལྕོག་ལམ་ས་ལ་ང་སྐུ་ལིང་ཅོས་ཨིན་པིན་ལེ། ཏེ་ནེ་ཏེ་ན་ང་དགུ་པའི་ནང་ཆབ་སྲིད་ལ་ད་ནེ་ཏེ་ནེ་ཞག་ཅིག་ཨེ་སེམ་བི་ལི་ཀ་ཨེ་ནའུན་སི་ཅོས། ཏེ་ནེ་སུ་ཀ་ལ་ལིའུ་དང་འདོད་པ་ཡོད་ན་ཏེ་ནེ་ཡོང་ཟེར་ཏེ། ཏེ་ནེ་ང་ཏེ་ཀ་ལིའུ་ནང་འདོད་པ་སོང་སྟེ་ང་ཨ་ཀ་ཇོଇན་ཅོས་པིན་ལེ། ཀ་ས། ཏེ་ནེ་ཏེ་སྟིང་ནེ་ལིའུ་ནང་ང་སེ་ལེག་སོང་སྟེ་པྲེག་ཊིས་མང་པོ་ཅོ་ཨིན་དང་ཏེ་སྟིང་ནེ་ང་Tibetan culture ནང་ art and culture ནང་ང་སེ་ལེག་སོང་ཡ་ལེ། ཀ་ས། ཀ་ས། ཏེ་ནེ་ཏེ་ཟུག་ཤ་ང་ཡ་ཨིན་ན་གླུའི་ནང་ཁུ་ག་ཡོངས་པིན། ཏེ་ནེ་གླུ་རྩོམ་ཅེས་པོ་ཁྱེར་ཏེ་ནང་ཏེ་ནེ་ང་ཀ་ཟུག་ཡ་ཟུག་ཤ་ཟུག་ངའི་ཨེགས་པི་རི་ཡེནས་པོ་ཞུ་ན། ཀ་ས། ཏེ་ནེ་ང་ཏང་ས་བི་བླ་བྲང་ཡ་ཨ་བ་རྡོ་རྗེ་ལེ་བཞུགས་སོ་ཏེ་ནོག། ཀ་ས། ཏེ་ནེ་ཨ་བ་རྡོ་རྗེ་ལེ་ནང་ཉམ་པོ་ང་ཊི་ཅིང་ངི་ཏེ་སྐུ་ལིང་ཚར་ཏེ་ནེ་ཊི་ཅར་རི་ལས་ཤིག་ཅོས་པིན་ལེ། ཀ་ས། ལྕེམ་དྲེ་སྐུལ་ལ། ཏེ་ས་ནེ་ཨ་བ་ལེ་ཀ་ནེ་མ་ཧྲན་ཏེ་ང་ཅ་མཐོང་ངམ་སོང་ལེ། གླུ་ཀ་ཟུག་རྩོམ་ཅེན་ཀ་ཟུག་ཅོ་ཅེན། ཏེ་ནེ་ཏེ་གླུ་ང་ཏང་འབྲི་ཅེས་ནང་ཏེ་ཚང་མ་ཨ་བ་རྡོ་རྗེ་ལེ་ཀ་ནེ་མ་ཧྲན་ཏེ་ང་ལོབས་ཏེ་ཨིན་པིན། ཀ་ས། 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 ད་འགོ་འཛུགས་པོ་ཏེ་ཟུག་ཤེས་མཛད་ཀྱག་ཧ་ལ། ཀ་ས། ཏེ་ནེ་ང་ཏང་ལ་དྭགས་སི་ནང་གལ་ཏེ་ང་ཏང་གླུ་དབྱངས་སི་ཐོག་པ་ང་ཏང་ཞུ་ན་མ་སྔན་མ་ཞིག་ཏེ་ནེ་ང་ཏང་ད་རང་རང་ཁང་པ་ཀེ་སེཊ་ཅིག་ཉན་ན་ད་སྔན་མ་ཀེ་སེཊ་ན་ཡོང་ནོག། ཏེ་ནེ་ང་ཏང་རེ་ཌིའོ་བརྒྱུད་དེ་ཉན་ཅེས་ཤིག་མ་གཏོགས་གཞན་མ་ཐབས་ཤིག་ང་ཏང་མེད་པིན། ཏེ་ནེ་གོ་མ་ངེ་ཅེ་ད་ཉེ་རང་ཏེ་ནེ་ཀེ་སེཊ་མཛད་ཅེས་ཏེ་ནེ་ཏེ་ན་ཡང་རང་ངི་ཏེ་ནེ་ཉེ་རང་རང་ངི་ཏེ་ནེ་རྩོམ་མ་མཛད་མཁན་གུན་སོ་སོ་ཕིང་ང་མཛད་ཅེས་ཏེ་ཐོག་ཀ་ཟུག་གི་ཕྱག་ལས་ཤིག་ཉེ་རང་མཛད། ཀ་ས་བདེ་སྐྱིད་ལེ། ཏེ་ནེ་ཚང་མ་མཁྱེན་མཁྱེན་པ་ནོག། ཏེ་ནེ་ང་ཏང་ད་སང་ད་ལོ་15 20 ཞིག་གི་སྔོན་ལ་ཏེ་ནེ་ལ་དྭགས་སི་ནང་ང་ཏི་ཀ་རུ་ང་ཏང་ནང་ང་སྐྱོད་ན་ཏེ་ནེ་ང་ཏང་མོ་ཊར་འཁོར་ལོ་འཕྲུལ་འཁོར་ཅི་ཞིག་ཡོད་ནང་ཏེ་ནེ་ང་ཏང་ཧིན་དི་གླུ་རིགས་ཉན་སྲོལ་ཡོད་པིན་ཡ་ལེ། ཀ་ས་ཀ་ས། ཏེ་ནེ་ཏེ་དུས་ལ་ཏེ་ནེ་ངའི་སང་སྔོན་ལ་ཏེ་ནེ་དག་ས་ཀ་ལྡིང་བིར་ཀ་ཕུན་ཚོགས་ལེ། ཀ་ཏེ་ནེ་ང་ཏང་ཀ་ས། ཀེ་སེཊ་མ་སྙན་པོ་ཁ་ཅིག་ཕིང་ང་མཛད་དེ་འདུག་གསུམ་ཞིག། ཏེ་ནེ་ཏེའོ་མན་པ་ཏེ་ནེ་དག་ས་ར་ལམ་གངས་ཕྱུག་ལེ་གུན་ནེ་ཀ་ས། རེ་བ་ཟེར་ཅིག་དང་ཏེ་ནེ་ཡང་ཀེ་སེཊ་མ་ལྡེ་མོ་རེ་ཕིང་ང་མཛད་དེ་འདུག། ཀ་ས། ཀེ་སེཊ་གསུམ་བཞི་ཞིག་མ་ནེ་མི་འདུག་པིན། ཀ་ས། ཏེ་ཏེ་ཟ་ནེ་ཏེ་ནེ་ང་ཞ་གོ་མ་རང་ད་ཀེ་སེཊ་ཅོ་ཅེས་ནོག་ཟེར་ཅིག་དང་ང་ཏང་པྲོ་ཌིའུ་སར་གུན་ནེ་ཁྱེར་འདུག་པིན་ཡ་ལེ། ཏེ་ནེ་ཀ་ས། ཏེ་ན་པྲོ་ཌིའུ་སར་གུན་ཁྱེར་ན་ཅི་པོ་ངའི་མི་ཚེ་ནང་མཐོང་ངམ་ཙི་ཟུག་རེ་ཡང་བྱུང་། སི་ཊུ་ཌིའོ་ཆེན་མོ་ནང་ཆེ་སང་སྔོན་ལ་ཏེ་ནེ་ང་ལ་ང་ཏང་ལ་ལགས་སེ་འདུག་སེ་ཕི་ལིབ་སེ་ཊེབ་རི་ཀོར་ཌར་གུན་གཞུང་ང་བོར་ཏེ་ནང་ཏེ་ནེ་ང་ཏང་ད་དེ་རིང་ཀེ་སེཊ་རི་ཀོར་ཌ་ཅོ་ཅེས་ཨིན་ནོག་ཟེར་ཏེ་ནང་ཀ་ས། ཞ་པོས་གོན་ཏེ་ཅ་ཐར་མོ་རེ་རེ་སེ་ང་མོ་ཚུགས་པ་ཀེ་སེཊ་ཅིག་ང་ཏེ་ཅོ་ཅེས་སེ་ཨ་ཟུག་ཡང་ཡོད་པིན། ཀ་ས། ཏེ་ཏེ་ཟ་ནེ་ཏེ་དག་ས་ང་ཏང་མིའུ་ཟི་ཤན་གུན་ཨ་ཅོ་བཙུན་མོ་ཨ་ཅོ་ཅུག་ལེ་ཏེ་ནེ་སྐབས་རེ་ཏེ་ནེ་དྲང་པོ་མ་ཞུས་པ་ཏེ་ཟ་ནེ་ཅང་གོ་མ་མཐོང་ངམ་སུ་ཞིག་ཅང་མེད་པ་སང་ན་ཏེ་ནེ་ཇ་རི་ཀེན་ལྡུངས་ཏེ་ཡང་ཏེ་ནེ་ང་ཚུག་རི་ཀོར་ཌིང་ཅོ་མཐོང་ཤེས་ཨིན། ཀ་ས། ཀ་ས། ཏེ་ནེ་ཏེ་སྟིང་ནེ་ང་ཏང་ཨི་ཀེ་སེཊ་ཅོ་ཅེས་པོ་འགོ་འཛུགས་ཅོས་པིན་ང་ཞེ། ཏེ་ནེ་ཏེ་སྟིང་ནེ་ཏེ་ནེ་མི་མང་ས་ཏེ་བོ་པ་ང་ཏང་ཐུགས་སྤྲོ་སྐྱོད་པ་སང་ན་ཏེ་ནེ་ཏེ་ཀ་ནེ་ང་ཞའང་སེམས་ཨ་ཟུག་ཞིག་སྤོབས་པ་སྐྱེས་ཏེ་ཀ་ས། ཏེ་ནེ་ང་མང་ཆོས་ཤིག། ཀ་ས། རིན་ཆེན་ལེ་ད་ང་ཏང་ཨི་ཚང་མ་བཟོ་ཐབས་སོ་མ་སྐྱོད་ཚ་ལ་ལེ། ཀ་ས། ང་ཏང་ཏེ་ནེ་ཀེ་སེཊ་ན་ཕབ་ཅེས་སི་ཌི་ན་པེན་ཌ་རའིབ་ན་ད་དག་ས་ང་ཏང་མ་ནེ་བཟོ་ཐབས་སོ་མ་སོ་མ་མང་པོ་ཡོང་མིན་ཅིག་དང་སྐྱོད་དེ་ནོག། ད་ཨིན་ན་ང་ཏང་ཨིན་ནང་ཏེ་ནེ་ཨི་བེ་ན་ང་ཏང་ཤེས་རིག་སྲུང་སྐྱོབ་པའི་ཐོག་ག་ཏེ་ནེ་མང་ང་ཡར་སྐྱེད་སྐྱོད་དེ་མ་ནོག་ག་ཅེས་ཞུ་ན་ཏེ་ནེ་སྔན་ཅིག་ཨིན་ན་ཏེ་ནེ་གླུ་སལ་ཁན་ཁ་ཅིག་གི་ ཏེ་ནེ་ང་ཏང་ཁོང་ཁ་ཅིག་ག་སྐབས་ཐོབ་ཞུ་ནང་ཡ་ཏེ་ནེ་ང་ཏང་ཙམ་ཞིག་གི་ང་ཏང་གླུ་མཁས་པ་ཡོད་ནང་ཏེ་ནེ་རང་རང་སོ་སོའི་འདོད་པ་བོ་གཞན་ལ་བསྟན་ཅེས་སི་ཏེ་ཙམ་སྐབས་མ་ཐོབ་པ་ཅིག་དང་ཨི་ཙོགས་བཟོ་ཐབས་སོ་མ་གུན་བིང་ཡ་ཅིག་མཉམ་པོ་ང་ཏང་ཏེ་ནེ་ཤེས་རིག་སྲུང་སྐྱོབ་བེ་ན་ཡང་ཁག་ཅིག་ང་ཏང་མཛད་དེ་མ་ནོག་ག། ཀ་ས་ཀ་ས་དེ་སྐད་ལ་ཏེ་ནེ་ཏན་ཏན་ལ་ཨིན་ནོག། ཅི་ཟེར་ན་ངས་ང་རང་མི་ཚེ་ན་མཐོང་ངམ་སོ་ཏེ་ན་ཨིན། དག་ས་ང་ཏང་ཨི་ངན་ལ་ཧིན་དི་གླུ་ནང་ཙུག་མང་པོ་ཡོང་ཅེས་མ་ནི་ཡ་ལེ། ཀ་ས། ཏེ་སྟིང་ནེ་ཨི་གླུ་ཚང་མ་ང་ཏང་མར་ཀེ་ཊ་ནང་ཁོ་ང་ཏང་གླུ་ཚང་མ་རྒྱལ་ལ་ཆེན་ཆེན་ཅིག་དང་ཏེ་ནེ་ཤེས་རིག་གི་ཏེ་ནེ་མ་ནེ་ཁག་ཆེན་མོ་ཅིག་ང་ཏི་ལེང་གུ་ཨེཇ་བོ་ནོག། ཀ་ས། ང་ཏི་ཕ་སྐད་བོ་ནོག། ལ་དྭགས་སི་སྐད་བོ། ཏེ་ནེ་ཏེ་སྟིང་ནེ་ན་གཞོན་གཞོན་ནུ་ཨིན་འགྲོ་ཏེ་ནེ་གཞོན་ནུ་ཕོ་མོ་སུ་ཞིག་ཨིན་ནང་ཏེ་ནེ་མང་པོ་ཞིག་གི་རྩོམ་འབྲི་ཅེས་སི་འགོ་འཛུགས་མཛད་ཚེ་ལ། ཀ་ས། ཏེ་བོ་ན་འདོད་པ་ཀ་ས་ཁོ་ན་འདོད་པ་སྐྱེས་ཏེ་རྩོམ་འབྲི་ཅེས་སི་འགོ་འཛུགས་མཛད། ཏེ་ནེ་ང་ཞ་མིའུ་ཟིག་ཀམ་པོ་ཟར་རི་ལས་པོ་ཏེ་བོ་ནོག་ལེ། གོ་མ་ང་ཞ་ལ་རྩོམ་ཅིག་ལེབ་བ་ནོག་ལེ། ཀ་ས་ཀ་ས། ཏེ་ནེ་རྩོམ་བོ་ང་ཞ་ཏན་ཏན་སིལ་ཏེ་སི་ཅུ་ཨེ་ཤན་ཅི་འདུག་ཏེ་བོ་ཅི་ཟེར་ཏེ་འདུག་རྩོམ་པ་བོ་ཅི་མེ་སེཇ་ཅི་པ་ཤོ་ཅེས་འདུག་ཏེ་བོ་ང་ཞ་ལྟ་སེ་ན་ཏེ་ནེ་ཏེ་བོ་ན་སྟུན་ཏེ་ང་ཞ་ཉག་ཤོ་ནོག་ཡ་ལེ། ཀ་ས། ཏེ་ནེ་ཏེ་བོ་སྐྱོད་པ་སང་ན་ཏེ་ནེ་ངས་བསམ་རག་ཏན་ཏན་ལ་ཏེ་ནེ་ཏེ་སྟིང་ནེ་ང་ཏང་རེ་བོ་ལུ་ཤན་ཙོགས་ཤིག་ཆེན་མོ་ཞིག་སྐྱོད་དེ་ནང་ཧིན་དི་གླུ་ལྟུམ་མེད་ཁན་སོང་སྟེ་ཏེ་ལ་དྭགས་སི་གླུ་རྐྱང་ང་ཏང་ཉན་ཅེས་ཟེར་ན་ཐོབ་པ་པིན། ཀ་བོ་བཞག་སྟེ་གཞོན་ནུ་ཕོ་མོ་མང་པོ་ཞིག་ག་ཏེ་ནེ་རྩོམ་ན་ང་ཏང་འདོད་པ་སྐྱེ་ཅེས། ཏེ་ནེ་རྩོམ་ན་འདོད་པ་སྐྱེ་ཅེས་མཉམ་པོ་རང་བཞིན་ནེ་ཏེ་ནེ་ང་ཏང་བོད་ཡིག་པོ་ཡར་རྒྱས་སྐྱོད་དེ་ནོག། ཀ་ས། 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 ཏེ་བོའང་ཏེ་ནེ་ང་ཏང་ཤེས་རིག་སྲུང་སྐྱོབ་བི་མ་ཁག་ཆེན་མོ་ཅིག་རག་ཧ་ལ་ལེ། ཀ་ས། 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 རིན་ཆེན་ལེ་ད་ཉེ་རང་ཐོག་པོ་ན་ཏེ་ནེ་མོལ་ལ་མཛད་ན་ཉེ་རང་ཏེ་ནེ་ང་ཏང་དག་ས་གཞན་དང་མི་འདྲ་བའི་མ་ནེ་ང་ཏང་ལ་དྭགས་སི་ན་གླུ་ཁོ་རང་ན་མང་པོ་ཞིག་ཡོད་ཀྱག། ཏེ་ན་ཙོགས་ལ་ཏེ་ནེ་ང་ཏང་ཉག་མ་མང་པོ་ཞིག་ཡོད་ཀྱག། ད་ཏེ་གུན་སྲུང་སྐྱོབ་མཛད་ཅེས་སི་ཐོག་ག་ཏེ་ནེ་ཉེ་རང་ཏེ་ནེ་ཀ་ཟུག་འབད་བརྩོན་རིག་མཛད་དེ་ཅིག་དང་། ཀ་ས་དེ་སྐད་ལ་ཏེ་ནེ་ང་ཏང་ཚང་མ་མཁྱེན་མཁྱེན་པ་ནོག། ཏེ་ནེ་ལ་དྭགས་པོ་ཁེ་ཏེ་ནང་ཤེས་རིག་ཕྱུག་པོ་ཟེར་ཏེ་ང་ཏང་ཚང་མས་ཞུ་ནོག། ཀ་ས། ཏེ་ནེ་ད་སང་ལོ་བརྒྱད་དགུ་ཞིག་སྔོན་ལ་ཏེ་ནེ་ངས་ང་ཏང་ལ་དྭགས་སི་ལམ་ལུགས་སྲོལ་གུན་ང་ཏང་སྔན་མའི་དུས་ལ་ཨ་བི་ལེ་མེ་མེ་ལེ་ནོ་དུས་ལ་ང་ཏང་དཔེར་ན་ང་ཏང་ཙམ་ཐུག་རྒྱུ་ཟེར་ནོག་གི་ང་ཏང་གུན་ལ་ང་ཏང་ཉིད་དང་ཆེ་སང་སྔོན་ལ་ཏེ་ནེ་ང་ཏང་སི་ཊོ་རི་ཊེ་ལིང་ཊའིམ་ཅིག་ཡོང་ནོག། ང་ཏང་སྒྲུང་ཞིག་བཤད་དེ་ཕྲུ་གུ་ན་སྙན་པོ་ཟ་ཅེས་ཤིག། ཏེ་ནེ་དཀྱིལ་འཁོར་ཏེ་ང་ཏང་སྒྲུང་བཤད་ད་ཟ་ད་ནོག་མི་རྒད་པོ་གུན་ནེ་ལེ། ཏེ་ནེ་ཏེ་དུས་མ་ནེ་བཟང་པོ་ཞིག་ཡོད་དེ་ནོག། ཀ་བོ་ན་ང་ཏི་ཤེས་རིག་པོ་གཅིག་ན་གཅིག་ག་ང་ཏང་རྒྱུད་དེ་ཅིག་དང་འཕྲོད་བཅུག་གིན་དེ་ཅིག་ན་ཡོད་དེ་ནོག། ཀ་ས། ཏེ་ནེ་ཏེ་གཞུང་ཅིག་ག་བར་སྐབས་ཅིག་ག་ཏེ་ཚང་མ་པད་མེད་ཁན་སྐྱོད། ཏེ་ནེ་ཙམ་ཞིག་གི་མི་ནང་ཁུ་ག་ཏེ་ཡོན་ཏན་པོ་ཡོད། ཏེ་ཡོན་ཏན་པོ་ཡོད་ཁན་པོ་ཁེ་ཏེ་ནང་སྟིང་ནེ་ཉམས་སེན་ཉམས་སེན་ཆ་ཚུ་མཐོང་བ་ཅིག་ཡང་པོ་ཏེ་ནེ་ངའི་བསམ་ལེ་ཏེ་ནེ་ང་ཏང་ཏན་ཏན་ལ་ད་ཡོ་ང་ཏང་ཨར་ཀའི་ཝལ་ཅོས་ཏེ་ང་ཏང་སྐྱོབ་སེ་བོར་ཅེས་སི་ཕི་ཞིག་ཅོ་གོ་ཤེས་འདུག་བསམ་ཏེ་ནང་ཏེ་ནེ་ངའི་ཨ་མ་ཚེ་ཤུལ་ལྷ་མོ་ལེ་ང་ཏང་དག་ས་ཚེ་འདས་བཞུགས་སེ་མེད་དེ་ནོག། ཀ་ས། ཏེ་ནེ་ཨ་མ་ཚེ་ཤུལ་ལྷ་མོ་ལེ་ཏེ་ཟ་ནེ་རེ་ཀོཌ་ཅོ་གོ་ཤེས་འདུག་ཧ་ལ་བསམ་ཏེ་དང་འདུག་སྤིན་ཡ་ལེ། ཀ་ས། ཏེ་ནེ་ཏེ་ཟ་ནེ་ཅང་དྲང་པོ་མ་ཞུས་པའི་ཨི་ཀུབ་མེནཊ་ནང་ཅང་མེད་པིན། ཏེ་ནེ་ཨི་ཀུབ་མེནཊ་མེད་པ་སང་ན་ཨི་ཀུབ་མེནཊ་ལ་སྲུང་སེ་འདུག་འདུག་པ་ལ་ཏེ་ནེ་ཨན་ཕོར་ཅུ་ནེཊ་ལི་ཏེ་ནེ་ང་ཏང་ཨ་མ་ཚེ་ཤུལ་ལྷ་མོ་ལེ་ཏེ་ནེ་ང་ཏང་མ་བཞུགས་ཁོང་གྲོངས་ས་ཟ། ཏེ་ནེ་ཏེ་ཀ་ནེ་ངའི་བསམ་ད་ཨི་ཟུག་སྲུང་སེ་འདུག་ན་མ་ནེ་འགྲིག་ཅེས་མི་རུག། ཏེ་ཕི་ཡ་ཏེ་ནེ་ངའི་ཨ་མེ་རི་ཀ་ནེ་ཨི་བེ་ང་ཏང་ཐུ་རུ་ཨོན་ལའིན་ཌི་ཇི་ཊལ་རི་ཀོར་ཌིང་ཆུན་ཅིག་ཁྱོངས་སེ་ན་ཏེ་ནེ་ང་ཏེ་ན་རི་ཀོར་ཌར་བོ་ཁུར་ཏེ་ཡུལ་ཡུལ་ལ་སོང་སྟེ་ཏེ་ནེ་སུ་མི་མཁས་པ་ཡོད་ན་ ཀ་ས། གཞུང་རི་ན་མཁས་པ་གཞུང་བཤད་ད་མཁས་པ་ཏེ་ནེ་ང་ཏང་ཡང་ཏེ་ན་ཙོགས་ང་ཏང་བཟོ་ན་མཁས་པ་ཏེ་ནེ་ཅི་ཞིག་ཡོད་ན་ཆོས་སི་ཐོག་ནེ་མཁས་པ་ཡིན་འགྲོ། ཏེ་ནེ་ཏེ་ཚང་མ་ང་རི་ཀོར་ཌིང་ཅོ་ཡིན་ཅིག་དང་ང་རང་པར་སོ་ནལ་ལི་ང་རང་ཕྱོགས་ནེ་ང་ཏང་སོང་སྟེ་ཏུར་ཏུག་ཚུགས་པ་ང་སོང་པིན་ཡ་ལེ། ཀ་ས། ཀ་ས། ཏེ་ནེ་ཏེ་ཀ་ནེ་ང་ཏང་ཀ་ལེག་ཤན་ཅོ་ཡིན་ཅིག་དང་ཏེ་དག་ས་ངའི་དམིགས་ཡུལ་གཙོ་བོ་ཁེ་ཏེ་ན་ཏེ་བོ་ཁེ་ཏེ་ན་ང་ཏང་སྐྱོབ་སེ་བོར་ཅེས། ཏེ་ན་ང་ཏང་གཞུང་ལུགས་ཀ་ས་མ་འོངས་པའི་རྒྱུད་འཛིན་གུན་ལ་ལྟ་ཅེས་སི་ངའི་ཟུག་ཤིག་དམིགས་ཡུལ། ཀ་ས། བདེན་པ་རང་ཏེ་ནེ་ངེ་རང་མ་དམིགས་ཡུལ་རྒྱལ་ལ་ཞིག་དམིགས་ཡུལ་བཟང་པོ་ཞིག་དང་མཉམ་པོ་མ་ང་ཏང་ཤེས་རིག་གི་ཁག་ཆེན་མོ་ཞིག་སྐྱོབ་ཅེས་སི་ན་ཏེ་ནེ་ངེ་རང་ཕྱག་ལས་མཛད་ད་རག། ད་རིན་ཆེན་ལེ་ཏེ་བོ་མོལ་ལང་ཏེ་ནེ་ངེ་རང་ལ་དག་ས་ཨི་དུས་པེ་ཀ་ཏེ་ནེ་གླུ་ཙམ་ཞིག་ཡོད་དོ་ད་ངེ་རང་། ཡང་ཀ་ཟུག་གླུ་རིགས་ཡོད་དེ་ནོག་ད། ཀ་ས་དེ་སྐད་ལ་ཏེ་ནེ་དག་ས་ངའི་ནང་དཔེར་ན་ངེ་ལ་གཞུང་གླུ་མ་མང་པོ་ཡོད་དེ་ལེ། གཞུང་གླུ་ཡོད། ཏེ་ནེ་སྒྲུང་ཡོད། ད་རུང་གི་ནང་ང་ཨི་མཁས་པ་མང་པོའི་ཀ་མ་ལེབ་པ་ཡོད། ཏེ་ནེ་ང་ཁོང་གང་ཆ་ཅེས་སི་ཟུག་བརྩོན་འགྲུས་ཡིན་ཡ་ལེ། ཀ་ས། ཏེ་ནེ་ངེ་ཏེ་ནང་ནེ་ཏེ་ནེ་ང་ཏང་དཔེར་ན་ང་ཁག་ཅན་ཏེ་བ་ཚོར། དཔེར་ན་ང་ཞ་དག་ས་ལ་དྭགས་སི་ནང་གོ་མ་ཁོ་རང་གཞུང་གླུ་གོ་མ་ཁོ་རང་བི་ཌིའོ་ཅོ་ཁན་ན་དག་ས་ཨ་ཅོ་རྡོ་རྗེ་སྟག་མོ་ལེ་བི་ཌིའོ་ཌའི་རེག་ཤན་མཛད་དེ་ང་ཏེ་ཟ་ནེ་ཨེ་སི་སི་ཊེན་ཊ་ཌའི་རེག་ཊར་ཡིན་པིན་ལེ། ཀ་ས། ཏེ་ཟ་ནེ་ང་ཞ་ཨི་གཞུང་གླུ་རི་ཀོར་ཌིང་ཅོ་ཅིག་ཡང་པོ་རྒྱ་ནག་པོ་མཐོང་ཤེས་ན་ཅོས་པིན་ཡ་ལེ། ཀ་ས་ཀ་ས། རྒྱ་ནག་པོ་མཐོང་ཤེས་ན་ཏེ་སང་སྔོན་ལ་གཞུང་གླུ་ཅིག་ཅང་ང་ཏེ་ན་ལ་དྭགས་སི་ནང་མེད་པིན་བི་ཌིའོ་ན། ཀ་ས། ཏེ་ནེ་ང་ཏེ་ཅོ་ཅིག་ཡང་པོ་ཏེ་ནེ་ངས་ཁོང་ང་དྲིས་པིན། ཏེ་ནེ་ཏེ་ན་ཚིག་ཞིག་རག། ཨ་ནེ་ཀུར་མན་ལ་ཁོང་ང་ལྟོ་ཅོ་ལ་ཟ་ད་རག། ཏེ་ནེ་ང་ལམ་བོ་ལྟོར། ད་ཉེ་རང་རའི་མཁར་རི་ལམ་སྟོན་མཛད་ཟེར་མཁན་པོ་ང་ཏང་སལ་ཏེ་རག་ལུ་དང་ཀ་ནེ་ཏེ་ནེ་རའི་མཁར་ཟེར་མཁན་པོ་ཏེ་ནེ་ངའི་ཨ་ཅོ་ལ་དྲིས་སོང་། ཨི་རའི་མཁར་ཟེར་མཁན་པོ་ད་ཁོང་ལམ་སྟོར་ཏེ་ཨི་མཁར་རི་ལམ་པོ་སྟོན་མཛད་དེ་ཀྱག་ཧ་ལ་ཟེར་པ་ན་ཏེ་ནེ་ཁོང་ཨིན་ནོག་མོལ་པ། ཏེ་ནེ་ང་ཞེ་ཏེ་ན་ནང་བཞིན་ལ་ཨེ་ཌི་ཊིང་ཅོས་ཏེ་ན་མཁར་རི་ལམ་ཅིག་སྟན་མཁན་ཙོགས་ཅོས་སང་སྤིན་ཡ་ལེ། ཀ་ས་ཀ་ས། ཏེ་ནེ་ལོ་10་ཞིག་སྟིང་ནེ་ཀ་ས་ནེ་ངས་ཨི་ལས་པོ་ཅོས། ང་ཡུལ་ལ་སོང་སྟེ་ཏེ་ནེ་ང་ཨ་ཞང་ཚེ་རིང་བསྟན་འཛིན་ལེ་ང་ཏང་ཉེར་མ་པ་བཞུགས་སེ་ནོག་སྐྱུར་བུ་ཅན་ནེ། ཀ་ས། ཨ་ཞང་ལེ་མ་གཞུང་ལུགས་ནང་མཁས་པ་བཞུགས་སེ་འདུག། ཏེ་ནེ་ངས་ཨ་ཞང་ལ་ཨིན་ན་ལུ་གེ་སར་རྒྱལ་པོའི་ལུ་ངས་བཏང་བཅུག་སྤིན་ཡ་ལེ། ཏེ་ཟ་ནེ་ཨ་ཞང་ལེ་སལ་ཟ་ནེ་ཏེའོ་མོལ་ལ་རག། ཨ་ནེ་ཀུར་མན་རྒྱལ་མོ་མཁྱེན། ང་ལམ་བོ་སྟོར་ཏེ་ནེ་ཨི་ཀ་ནེ་ཁེ་ཏེ་ན་ང་རལ་གྲི་ཁ་ཟ་མའི་ལམ་སྟན་མཛད་ཟེར་ཏེ་ཡ་ལེ། ཀ་ས། སྐྱོད་པ་སང་ན་ཏེ་ན་ང་ཏང་ཇེ་ནེ་རེ་ཤན་གཅིག་ནེ་གཅིག་གི་ནང་ཁུ་བ་ཨ་ཟུག་གང་ཆ་རུག་ང་ཏང་ཀ་ས། འགྱུར་བ་ཐེབས་འདུག་ཡ་ལེ། ཀ་ས། ཏེ་ནེ་འགྱུར་བ་ཐེབས་ཤེས་པོ་ང་ཏང་ཨེག་སེབ་ཅོ་དགོས་ས་ནོག་ཟེར་ཏེ་མཁས་པ་གུན་ནེ་མོལ་འདུག། ཀ་ས། ཅེས་ཞུ་ན་ན་ནིང་ང་ཉེ་ཐུབ་རང་ཨི་ SOAS University of London ན་ཁོང་ནེ་ཁྱེར་ར་ཟ་ཆ་ལེ་ཨི་ན་ཀ་ས། ཀལ་ཅར་རི་ལེ་ཊིབ་ན། ཀ་ས། ཏེ་ནེ་ཁོང་ནེ་མོལ་འདུག་ཡ་ལེ། ང་ཏང་ཇེ་ནེ་རེ་ཤན་གཅིག་ནེ་གཅིག་ནང་ཁུ་གེབ་བྱུང་ང་ནོག། ཏེ་གེབ་གུན་ཨེག་སེབ་ཅོ་དགོས་ས་ནོག། ཀ་ས་ཀ་ས། ཆའང་ཆ་ནོག། ལེ་ཀིན་ང་ཏེ་ཨོ་རི་ཇི་ནལ་བོ་ང་ཏང་སྐྱོབ་སེ་བོར་དགོས་ཤེས་ཁག་ཅན་ནོག། ཁག་ཅན་ནོག། ཀ་ས། རིན་ཆེན་ལེ་ད་ཏེ་ནེ་ང་ཏང་གཟིགས་མོ་པ་ལྷན་རྒྱས་སི་ཐུགས་ལ་ཏེ་དགོངས་ས་འགྲོ་པ་ཏེ་ནེ་ལུ་ཨ་མཁས་པ་རྩོམ་འབྲི་ཨ་མཁས་པ་ཏེ་ནེ་ལུ་རིག་ཨ་མཁས་པ་ལ་ང་ཏང་ཞལ་ཏ་ད་རང་སལ་ཅེས་ཨིན་ནོག། ཏེ་གཞུང་ང་ཏེ་ནེ་གཟིགས་མོ་པ་ལྷན་རྒྱས་སི་ཐུགས་ཡངས་སི་ཕི་ཡ་ལུ་ཞིག་ཆོན་ཅིག་སལ་ལ་ད། ཨི་ལུ་ཁེ་ཏེ་ན་ངས་མ་བུ་དེ་སི་ཊུ་ཌེནཊ་གུན་ན་ང་མ་བུ་དེ་ཊི་ཅར་ཨིན་ཟ་ནེ་ཀ་ས། མ་བུ་དེ་ཕྲུ་གུ་ནེ་ཕི་ཡ་ངས་སོང་ཕིན་ཡ་ལེ། ཀ་ས་ཀ་ས། ཏེ་ནེ་ཨི་བོ་ངས་ཚུར་ཅིག་ངས་ཀོ་ཤིཤ་ཞུ་ནེ་ལེ། ཀ་ས་ཀ་ས། ང་ཏང་འཇིག་རྟེན་ནི་མཐོན་པོའི་ཀ་ཆགས་ཏེ་ཡོད་ཁན་ནི་ལ་དྭགས་སི་ནང་ཏེ་ནེ་ཤེས་རིག་གང་ཏེ་ནེ་ང་ཏང་མ་ནེ་གཞན་དང་མི་འདྲ་བ་ང་ཏང་ཏེ་ནེ་ཤེས་རིག་གི་ཐོག་ང་ཏང་མ་ཕྱུག་པོ་བཞུགས་ཏེ་ནོག། ང་ཏང་ཏེ་ནེ་ཤེས་རིག་པོ་བདེན་པ་རང་ཏེ་ནེ་ལ་དྭགས་གཅིག་པོ་མན་པ་ཏེ་ནེ་ང་ཏང་ལ་དྭགས་ནེ་ཕི་ལོག་གང་ཏེ་ནེ་མ་མིང་ཅན་སྐད་གྲགས་ཅན་ཡོད་དེ་ནོག། ད་ཉེ་རང་ཏེ་ཟུག་སྐབས་ཤིག་ཐོབ་པ་ནམ་ཏེ་ནེ་ང་ཏང་ཤེས་རིག་དང་ང་ཏང་གླུ་དབྱངས་ཏེ་ནེ་ང་ཏང་ཨིན་ན་གླུ་གུན་ཏེ་ནེ་ནམ་སྟེ་ཉེ་རང་ཕི་ལོག་གི་ཏེ་ནེ་མི་མང་ཀུན་ཚུགས་པ་ང་ཏི་ཤེས་རིག་པོ་འཕྲོད་བཅུག་ཅེས་སི་སྐབས། ཀ་ས་དེ་སྐད་ལེ། ཏེ་ནེ་2005་ནང་ཀ་ས། 2005་ནང་ང་International Music Composing Competition ནང་ཏེ་ནེ་ང་ཏི་ལགས་སེ་ཉག་ཤིག་ཅིག་ང་ཅོས་ཏེ་ཀན་ཀལ་པིན། ཏེ་ཏོ་International Music Composing Competition ནང་ཨིན་ཌི་ཡ་རི་པི་རི་ཛེནཊ་ཅོས་ཏེ་ཏའི་ཝན་ལ་ང་སྐབས་ཐོབ་ཡ་ལེ། ཀ་ས། ཏེ་ནེ་ང་ཏེ་ཟ་ནེ་ཨ་ཅོ་རྡོ་རྗེ་སྟག་མོ་ལེ་ནང་ངི་སྐད་ཉམ་པོ་ཡོད་པིན་ལེ། ཏེ་ནེ་ཏེ་ཟ་ནེ་ང་ཏི་ཤེས་རིག་པོ་ཙམ་ཅིག་ཕྱུག་པོ་ཨིན། ང་ཏི་ལེང་གུ་ཨེཇ་ང་ཏི་སྐད་ཡིག་པོ་ཙམ་ཅིག་ཁག་ཅན་ཨིན་ཟེར་ཁན་པོ་ཏེ་ནེ་ཏའི་ཝན་ལ་ཏའི་པེ་ནང་ཏེ་ནེ་རྒྱལ་ཁག་མང་པོ་ཞིག་ཉམ་པོ་ང་ཞ་ཀོམ་པི་ཊི་ཤན་སྐྱོད། ཏེ་ནེ་ཏེ་ནང་བསོད་བདེ་ཅན་སྤེ་ར་ཞུ་ན་ཏེ་ནེ་ཏེ་ཟ་ནེ་ ཨང་དང་པོ་ཨ་མེ་རི་ཀ་ཁྱེར་ཆ་ལེ། ཏེ་ནེ་ཨང་གཉིས་པ་ང་ཏི་རྒྱ་གར་ལ་ཐོབ་ལེ། ཨིན་ཌི་ཡ། ཀ་ས། དེ་རིང་ཁག་པེ་ན་ཏེ་ནེ་ཨིན་ན་དང་མཉམ་པོ་ཏེ་ནེ་རིན་ཆེན་གླིང་ངི་རང་ངི་ཀ་སྐྱོད་དེ་ཏེ་ནེ་ཞལ་ཏ་མོལ་ཅེས་པ་མ་ཧྲན་ཏེ་ཐུགས་རྗེ་ཆེ་ལེ། ཇུ་ལེ། ཐུགས་རྗེ་ཆེ་ལེ།